Radio Veritas Asia လၢၼ်ႇခွေလုၵ်ႈ စမွဲ စတိၼ် ပပျိုင် ၶျူႉ အ စရာ လၢၼ်ႇ 16 ဒီၼ် ၼေႃႈ ၼေႃႈ။ ပပျိုင် ၶျူႉ အ 16 ဒီၼ် ၼေႃႈ လိူဝ် website ၽိူဝ်ႇ၊ Facebook ၽိူဝ်ႇ၊ YouTube ၽိူဝ်ႇ၊ Instagram မႂ်း တေ Twitter ၽိူဝ်ႇ ပၶူဝ်းၼႃႇထၢၼ်ႇ ၼႆႉဝေႇ ယုမ်ႇ ၼေႃႈ ၼေႃႈ။ ပႃး လိူဝ် ဢၢႆႈ တူၺ်း ၶူဝ်းၼႃႇထၢၼ်ႇ လိူဝ် website ၽိူဝ်ႇ လႄႈ ၽႃႇ ဢ ၵၼ် account ၼေႃႈ မႂ်း ဝေႇ တႃႇ pwokaren.rvasia.org ၼေႃႈ ၼေႃႈ။ ပႃး လိူဝ် ဢၢႆႈ တူၺ်း ယုၵ်ႉ သႄႇ ၶူဝ်းၼႃႇထၢၼ်ႇ မႃး လိူဝ် Facebook ၽိူဝ်ႇ၊ YouTube ၽိူဝ်ႇ၊ Instagram မႂ်း တေ Twitter ၽိူဝ်ႇ လႄႈ ၽႃႇ တီႈ ဢ ၵၼ် account ၼေႃႈ မႂ်း ဝေႇ တႃႇ RVA ပူ ကရဵၼ်ႇ ၼေႃႈ ၼေႃႈ။ ဢၢႆႈ ၵုၺ် ပႃႇ ထၢမ် ဝႆႉ မုၵ်ႉ ၵႂႃႇ ထၢင်ႇ ဢ လိူဝ် တီႈ ယိူဝ်ႇ ဢ ထေႃႇ ပူႇ ယေႃး မွဲ ပ ၵၼႃႇ ႁိူဝ်ႇ ပႃး မုၵ်ႉ ၵၼီႇ ယေႃး ဢ ၵၼ် သၵႃႇ ထူႇ ဢ ပရႃႇ တိတ်း သိင်ႇ တီႈ ၼေႃႈ။ စမႃႇၵႃႇ အ သၢ တူႇ 10 လႄႈ အ သၢ ပူႇ 10 လႄႈ ထၢင်ႇ သူ လႄႈ 26။ ယေႇသု လဵၼ်ႈ ၼႂ်း ဝေႇ လႄႈ ၵျေႇရုသလဵင်ႇ တေႇ လႄႈ သလုၵ်ႈ ယႂ်ႇ ၽႃႇတႃႇ ယုၵ်ႉ ဝႃႉ ဝႃႉ သ ထၢဝ်ႈ လူဝ်ႇ လေႃႇ။ ၼႃႇရီႇ ထၢဝ်ႈ ၼေႃႈ မွဲ မုၵ်ႉ ၵႃႇ လၢၼ်ႇ တႃႇ ဢဝေႇ တႃႇ သႅင်ႇ ထၢၼ်ႇ ဝေႇ လႄႈ ပလၢတ်ႈသီႇ ၼီႈ ၵႃႇ ဢ တူဝ် လၵ်း ၶဝ် ၼေႃႈ ၼႂ်း လႄႈ ပႄႇတၼီႇ ၽႃႇ လေႃႇ။ ၵႆႉ ၵေႃႈ လႃႈ ၼီႈ လႄႈ ဢဝေႇ တီႈ သႅင်ႇ ထၢၼ်ႇ ၶွႆႈ ဝေႇ လႄႈ ပႄႇတၼီႇ ၽႃႇ ၼေႃႈ ဢဝေႇ တႃႇ တႃႉ ဝေႇ တႃႇ လေႃႇ။ တႃႇ သူ ၶျူင်ႇ တူင်ႇ လႃႇ ထႆႇ ဢဝ် လႄႈ ဢ လႃႇ တႃႇ ပႃႇ လႄႈ ပႃႇ မုၼ်ႉ တႃႇ သၢဝ် လႄႈ ဢ လွင်ႈ လႃႇ မႄႈ မႄႈ တႃႇ လီ ယုၵ်ႉ ဝေႇ လေႃႇ။ ဢီႇ လႃႇ မွဲ ပႃႇ ဢ လႃႇ ၼေႃႈ တႃႇ ပႃႇ သ ၼႃႇ မႄႈ ဢ ၵႆႉ ပူႇ ယေႃး ၶျူင်ႇ တူင်ႇ တႃႇ ဢ မုၵ်ႉ လႃႇ လႄႈ ပႃႇ တိတ်း ပႃႇ လေႃႇ။ ယေႇသု ၶႂ်ႈ ထၢၼ်ႇ သိူဝ်ႇ တႃႇ သႄႉ ဝေႇ ထၢဝ်ႈ ယေႃး လႄႈ ယႃႇ ၵေႃႈ မွဲ ပ ထၢဝ်ႈ ဢၼ် ပႃႇ လႄႈ ၼႃႈတႃႇ ၼၼ်ႉ ၵႃႇ ၼၼ်ႉ သူ လႄႈ ၵီႈ ဢ ထီႇ ၽြႃး တီႈ ၼႃႈ ၵႃႇ ဝေႇ လေႃႇ။ ဢဝေႇ တီႈ လႄႇ ထၢဝ်ႈ လႄႈ ၵျေႇရုသလဵင်ႇ တႃႇ ယေႇသု လဵၼ်ႈ ၼႂ်း လႄႈ သလုၵ်ႈ ယႂ်ႇ ၽႃႇတႃႇ ၼၼ်ႉ ထၢၼ်ႇ ၶွႆႈ ပ ၶွႆႈ သိူဝ်ႇ တေႇ ပ ဢၼ် သႃႇ သိူဝ်ႇ လႄႈ သလုၵ်ႈ ယႂ်ႇ ၽႃႇတႃႇ ၶျိူဝ်း လၢၼ်ႇ ၶွႆႈ ပ ဢၼ် လႆႈ သီႇ ဢ သ ပွႆး တီႈ တေႇ ပ ဢၼ် သႃႇ ထူႇ လုၺ်ႈ ဢ လၢၼ်ႇ သႃႇ ၼၼ်ႉ လႄႈ ၽႃႇ လေႃႇ။ မွဲ ဢ ၽိတ်ႉ လၢၼ်ႇ ပ သူႉ ၽႃႇ ၽႃႇ တီႈ လႄႈ သလုၵ်ႈ ယႂ်ႇ ၽႃႇ ၼေႃႈ ၼၼ်ႉ ၵႃႇ ဢေႇ တဝ်ႇ ထႆႇ တၼ်ႇ ထႆႇ သိူဝ်ႇ တႃႇ သႄႉ ဝေႇ တီႈ သၵွႆႈ တႃႇ ယႂ်ႇ ယႂ်ႇ မုၼ်ႉ ပႃႇ သၵူဝ်ႇ ဝေႇ လႄႈ သပႃး သူႉ ၽႃႇ သိူဝ်ႇ ဢ ယႂ်ႇ လႄႈ ၵယႆႇ ပၵူဝ်ႇ သိုဝ်ႈ တေႇ ဢ ၵႃႇ မွဲ ဢေႇ ဢႃႇ။ ဢီႇ မွဲ ၼႃႈတီႈ ဝေႇ တႃႇ ယေႃး ၼႃႈတီႈ မႃး ယႂ်ႇ ဝေႇ လႄႈ ပထမ်ႇလႃႇ ဢ ၽႃႇ ယုၵ်ႉ မႃး ၵႃႇ ပၵွႆး လႆႈ တေႇ ပလုၵ်ႈ သိူဝ်ႇ ဢ တူႇ တီႈ ၼႃႈ ၵႃႇ ဝေႇ တႃႇ မုၼ်ႉ မႃး တီႈ ဝေႇ ပူဝ်ႇ တီႈ လႆႈ ပူဝ်ႇ တီႈ လႆႈ ၼေႃႈ ဢၼ် ၶႃႈ ဝေႇ လေႃႇ။ ဢဝေႇ တီႈ တႃႉ မႆႈ ဢဝေႇ တႃႇ တႃႇ ဢ ၵႆႉ ပူႇ ယေႃး ပ ၶမ် လႄႈ ထၢဝ်ႈ လူဝ်ႇ ထေႃး မီႈ ထေႃး မႃး လႄႈ ဢ သ တၢင်ႇ သ တၢင်ႇ ဢ ၵႆႉ လေႃႇ။ ထၢဝ်ႈ မုၵ်ႉ ၵႃႇ လၢၼ်ႇ ၼေႃႈ ဢဝေႇ တႃႇ သႅင်ႇ ထၢၼ်ႇ ၶွႆႈ ဝေႇ လႄႈ တူင်ႇ ၽႃႇ လေႃႇ။ သ ၽၼ်း ထၢၼ်ႇ ၼေႃႈ ဢဝေႇ တီႈ လႄႇ ၽွင်ႈ ၶွႆႈ ဢ ပူဝ်ႇ ပႃႇ တႃႇ တႃႇ ပႃႇ ၶျူင်ႇ တူင်ႇ လႃႇ ထႆႇ ၶႅင်ႇ ထႃႈ လႄႈ ဝေႇ လႄႈ ဢ ဝီႇ လေႃႇ။ သပီႇတႃႇ ၼၼ်ႉ ထၢၼ်ႇ ထႆႇ တႃႇ တႃႇ သႄႉ ဝေႇ ရႃႇပီႇ ဢိူဝ်ႈ ယိူဝ်ႇ ၶႂႃႇ ၶျူင်ႇ တူင်ႇ လႄႈ ၼႃႈ သူႇ ဢ လႃႇ ထႆႇ ၼေႃႈ ၶႅင်ႇ ထႃႈ ယႂ်ႇ ဝေႇ ယိူဝ်ႇ။ ယေႇသု ၶႂ်ႈ သိူဝ်ႇ သိူဝ်ႇ တႃႇ သႄႉ ဝေႇ တီႈ ဢဝ် လႄႈ သၼႆႇ လႄႈ ယွႃႇ ၽႃႇ သႄႉ ဢ ၵႆႉ ပူႇ ယေႃး ယ လွင်ႈ ပႃႇ ၼႃႈတီႈ တူဝ်ႈ တေႃႇ ထၢဝ်ႈ တႃႇ ပႃး လႄႈ ဢ သႄႉ ၶူႈ လဝ်ႈ ယေႃး တိူဝ်ႉ ၶွႆႈ ၼႃႈတႃႇ တႃႇ ၶွႆႈ သူႇ ၶွႆႈ ၼႃႈတႃႇ လႄႈ မႃႇ သမႄႈ ၽႃႇ သႄႉ ဢ တႃႉ ဢီႇ လႄႈ ၵႆႈ ၵၢင်ႈ ပႃႇ တႃႇ ဢီႇ ၼႆ ဝေႇ လႄႈ သမုၼ်ႇ မႃႇ တႃႇ ပူႇ ဢ သႄႉ သိူဝ်ႇ ဢ တူႇ ၼေႃႈ ထၢဝ်ႈ တႃႇ ဢ သႄႉ သိူဝ်ႇ ၼေႃႈ မုၼ်ႉ မႃႇ တႃႇ လႄႈ ဢ ၵၢင်ႈ လေႃႇ။ မႃႇ တႃႇ ပူႇ ၼေႃႈ တႃႇ ယ သႄႉ ၼႃႈတီႈ ထၢဝ်ႈ တႃႇ ၼႃႈတီႈ ဢၼ် ၵႆႉ သိူဝ်ႇ လႄႈ ၼႃႈတီႈ ပႃး သူႉ ၽႃႇ သိူဝ်ႇ ဢ ၽႃႇ ထၢဝ်ႈ လူဝ်ႇ ၼေႃႈ ၼႆ လႄႈ ၼႃႈတီႈ မုၼ်ႉ ၼိပ်ႉ ပႃႇ ဝေႇ တႃႇ မွဲ ၼႃႈတီႈ မုၼ်ႉ ၼိပ်ႉ ပႃႇ သႄႉ လေႃႇ။ ထၢဝ်ႈ ၼႃႈတီႈ သႂ်ႇ ထႃႇ ပႃး သူႉ ၽႃႇ သိူဝ်ႇ ၼေႃႈ ပူႇ တူႇ ၼႃႈတီႈ ၽႃႇ ဢဝ် လႄႈ မုၵ်ႉ ၶူႇ မုၵ်ႉ ၵွႆႈ ၽြႃး ၶွႆႈ ၼႃႈတီႈ ဢ သ မႃႇ တႃႇ ၼႃႈတီႈ ဢီႇ ဢဝ် ၵီႈ သ ဢ မႃႇ လႄႈ ပ လ ၵႃႇ ၵႃႇ ဢ လွင်ႈ လႄႈ မႄႈ မႄႈ ၼေႃႈ ၵွႆႈ ၽြႃး ထႆႇ ဝေႇ သႄႉ ၼႃႈတီႈ ဢီႇ လႄႈ ၵွႆႈ ၽြႃး ၶွႆႈ ပႃႇ တႃႇ ၼႃႈတီႈ ဢ ၽႃႇ ဢဝ် လႄႈ မုၵ်ႉ ၶူႇ ၼေႃႈ ၵွႆႈ ၽြႃး ၶွႆႈ ၼႃႈတီႈ ဢ သ မႃႇ သႄႉ ဢေႇ။ မွဲ ၵသႃႇ ယွႃႇ ဢ သတႃႇ ထူႇ ဢ ပရႃႇ လေႃႇ။ ထောက်လို့ဒီ အစွတ်ထောက်တာခွေမမုံနဲ ဘူယောယာနအိုင်ဖောက်ဘွား ရှိုက်ဒိုရာလန်ဆွေဘၣ်နတိနော် စခလိုင်းလပလကလလောက်ဘၣ် မုဖတ်တရှာလဖာအဂိုင်နော်လော စလပကိုက်ပရှာကမိန်နော် မွဲပဂါခေ တရှာထန် စဆောက်စဆာဒဲ စတိလနင့်ဘၣ်နဂါနော်လော စနော်အကြောင်း မုဖတ်တရှာလဖာနော် အီမွဲအတဂိုင်ရှာထန်အထော အဝဲသည် အစဂိုင်ဆာဘၣ်ဆာ ကအထန်ဝေဒၣ် အဝဲသည် မါစဖိစနင့်ဝေဒၣ် ဂိုင်ဘၣ်လဖာစီ ကလန်ဆာဝေဒၣ်နော်လော အီမွဲအဝဲသည်ကိုက်ထန်ဘိနော်ဒူယအခါ စခလိုင်းယိုင်မောင်ယော ထောင်းလောက်ဘၣ်အဝဲသည်နန်းဆိုလဂီနဲ အစွတ်ထောက်စခလိုင်းကမောင်နော် အယောမနတယာအီဂါ စခလိုင်းလော ဘၣ်ကစၢ် ပခလိုင်းစအဂိုင်လပရှာတယာနာတိကိုဂါ အဂိုင်အဖန်ကမိန်မိန်အထော အဝဲသည်နာဝေလတိဘၣ်အကြောင်း အန်စန်ဘၣ်အခါ ထောင်းစိတ်ဆထိုင်ဘၣ် အယောမနတယာအီဂါ စခလိုင်းယောလဂီ ပကဘၣ်တယာထနော် လအဝဲသည် ဂိုင်ထိုင်ဒါဆယာ ဆထောဒဲ ပဆပထောယော မွဲလမောင်ခေါင်ဘၣ်နန်းစိတ်နော်လော အဝဲသည်နာလတိဘၣ်လဖာနော် လတဆဆအဖ လောက်ပလန်ဖီနဲအီအဝဲသည်နော်စိတ် စခလိုင်းနီမောင်လမောင်နော် မွဲဝေဒၣ်လ မါလန်ဒောက် စခလိုင်းနော်လော စအဂိုင်ကမိန်နော် အဝဲသည်တောင်တန်ဘၣ် အာစၢ်အာဘျန်းမွဲဂီ အဝဲသည်မါဘၣ်မါစ အဘျန်းဘျန်းအခါမွဲဂီ ပစိတ်ယီယအဝဲသည် မါလန်ဒောက် တီနော်လော စခလိုင်းအယောစီ မါဘၣ်ထိတ်အဝဲသည်အတၢ်နှင့် ဆောင်းဆောင်လေနော်လော လခိုင်စခလိုင်းတမောင်ကမောင်နော် မါစနမိန်ကစီ အောင်မကယိကစုလော စခလိုင်းနော်လော အဝဲသည်မါစကမိန်မိန် အီမွဲဘၣ်တုတ်ဘၣ်မါအခါ ပကစိတ်အဝဲသည်ဘိယောဒိုစွာဘိ အဝဲသည်ယော ကိုက်ထန်ဘိ ပါလအိုထိုဘၣ်စနမိန်အဒိတၢ် အဝဲသည်အတၢ်ဘၣ်ထိတ်ဆာဝဲနော်လော စနော်အကြောင်း လအဝဲသည်မါဝဲနှင့်လဖာ အဝဲသည်မါအခါနော် ဘၣ်ဝဲ ပကဘၣ်မါဆအီလအဂိုင်နိုင်နော်လော လခိုင်စခလိုင်းလံမောင်ကမောင်နော်ဘိ ပလောက်ထနာနဲ စခလိုင်းနော်လော အဝဲသည်ယော မွဲလအတၢ်ရှာထန်အကြောင်း တၢ်နံစဂိုင်ဆောင်လန် နာနာလ့ယုတ်နော်လော လပလောက်ထအဝဲသည်လဖာ အဝဲသည်တၢ်နံဂေါ အန်စန်ထိုင်ဘၣ်အခါ အီမွဲပကစိတ်ဆထိုင် ယလောက်ထနာနဲ စွာဘိ အဝဲသည်အတၢ်ဘၣ်ထိတ်ဝဲနော်လော လခိုင်ထုတ် စခလိုင်းယိုင်မောင်ကမောင်နော်ဘိ မွဲဝေဒၣ်လ ယတၢ်ဂၢ်ဂေါတီနော်လော မုဖတ်သည်ယော အတၢ်ရှာထန်ယုတ်အကြောင်း ကမါပွိမါထန်ဘၣ် မၢကအောင်စီနော်လော လအဝဲသည်အကြောင်း ပဘၣ်လန်ပွိလန်ထန်အခါ ထောင်းစိတ်ဆဘၣ်အဝဲသည် ယတၢ်ဂၢ်ဂေါတီ စခလိုင်းယောနန်းဆိုလဂီနဲ ဘၣ်စ့ ကနိကစၢ်ကို မွဲပတၢ်ကရှာထန် ဘိအဝဲသည်အဒိစီနော် ပကဘၣ်နာတိလန်ပဒၣ်နော်လော ကဲ ထဖွိုင်ထီတိုထောက်လို့ဒီ မုကနိယောလ မုတ်လာတၢ်ခွေ 2016 ဖ ယိုက်ဒိုရာလန်ဆွေဘၣ်နတိစအဂိုင်နော် မွဲဒၣ်ထောင်ယောနော်လော စခုတ်စတာကိုဂါဒီလော မႂ်ကနူၤယွၤ ချၢၣ်မႂ်ၡူဘၣ် နၢ်ခၣ်ဃံလၤ စထံလၢဒိလၢနုံဖၣ် စမၢ်ဒိၣ်ရၢလၢန့ၢ်ဘၣ်နသ့ၣ် စအခုးတၢ်နမၢဝဲဒၣ် လံအထၢတလူတလံထၢၣ်စ့ဒဲး စစီၤစချၢၣ်အဂၤနီၤလီၤ. လံအထၢတလူတလံထၢၣ်စ့နီၤ ပဝ့ၤသံၣ်ပဆါလဖးယီၤ စးထၢၣ်လၢအီၣ်ဖျဲၣ်ထၢၣ်အထီၣ် ထၢသံၣ်အထီၣ်ကစၢ် အမိၢ်ရှၣ်ဂဲၤဝါထၢၣ်ဝဲလၢဆူရှါကနံၣ်အဂၤ အ့ၣ်ဖုခရၢၣ်သၢမ့ၢ် ဘၣ်ဒုးနုာ်လီၤဝဲလိၤနီၤလီၤ. အဆိထၢကထံၣ်နီၤ လၢအနၢ်ဖုၣ်ဖၢ ဘၣ်သွဲထၢၣ်လံနီၤလီၤ. နံၣ်ထံၣ်ကထံၣ်နီၤ ခၢၣ်ဖျီလၢအနိဖၢ ဘၣ်အီထၢၣ်ထံၣ်နီၤလီၤ. လၢခဲထၢ သၢထံၣ်ကထံၣ်နီၤ ဘၣ်အၢၣ်အီထၢၣ်ဝဲ စအၢၣ်စအီလၢအနိနီၤလီၤ. မွဲစဂဲၤဝါထၢၣ်စ့ ဘိယီၤသိးနီၤ ပထီအလိၤသ့ၣ်ယၤထၢၣ်ဝဲအသိး အံၤလၢအၢၣ်လၢအီဘၣ်နီၤ မုၢ်ကနွံ 10 သၢၣ်ထၢၣ်ဖၢ အီၣ်သးမၢန့ၢ်ဒံးလီၤ. အံၤလၢအီဘၣ်ထံၣ်နီၤစ့ ကသၢၣ်နံသၢၣ် အီၣ်န့ၢ်ဒံးလီၤ. လၢနဂ့ၤ အံၤပလၢသွဲဘၣ်လံနီၤ မ့ၢ်န့ၢ်အဆၢအထီၣ်အဖၢ ပသးကသံၣ်ခွဲးလီၤ. အခီပညီနီၤ 13 မ့ၢ်အဖၢယီၤ စသွဲထၢၣ်လံနီၤ ပသးကမၢထၢၣ်ကနံၣ်အဂၤ အရ့ဒိၣ်ထီၣ်ဒဲး စလၢစ့လၢယွၤစ့လၢမ့မ့ၢ် လၢထီၣ်စၢဘၣ်ဝဲလီၤ. မွဲယိာ် ပၢ်လၢဂၤဘိကစီၣ်ကချၢၣ်အဂၤ ဆဲဃံဝဲစအၢၣ်စအီ ဆဲဃံဝဲထံၣ်နီၤ ဘၣ်အၢၣ်အီဝဲအဂၤလိၤဝဲအသိး ဆဲဃံဝဲလံနီၤစ့ ပကဘၣ်သွဲထၢၣ်လၢဆူရှါအဂၤ အရ့ဒိၣ်ဝဲဒၣ်တရှါလီၤ. ပစဲထၢၣ်စ့ လံအဆဲဃံအထီၣ်နီၤ လၢပနၢ်ပဃီအကျါ လံအစအီထၢၣ်စ့အဖၢ nitrogen 78 ယၤဒု oxygen 20 လၢယၤဒု ကပာ်ထၢၣ်အဂၤလိၤဝဲဂီၢ် အအီထၢၣ်လၢယၤဒုနီၤ CO2 16 ကဲထၢၣ်ဝဲနီၤလီၤ. ဂီၤကစၢ်စ့ ဖဲမုၢ်ဒဲး စတလူတလံလဖးစ့ ကဘၣ်ဆဲဃံဝဲလီၤ. ဘၣ်လၢဘၣ်လၢလံအထၢဖၢ CO2 ဒဲး အဂုၤဂၤစီအခုးလဖးနီၤ အါထၢၣ်ဝဲ လၢယၤဒုစွးဘိ ကိးထၢၣ်ဝဲဒၣ်လၢ လံတလူတလံထၢၣ်စ့ air pollution နီၤလီၤ. ပာ်ထၢၣ်ဝဲ စတလူတလံလဖးနီၤ ကိးထၢၣ်ဝဲလၢ လံအထၢစတလူတလံနီၤလီၤ. ထီၣ်ဖးထံသိးထလီၤသ့ၣ်ယၤ ယဲဒိၣ်ရၢလၢန့ၢ်ဘၣ်နသ့ၣ် လံအထၢတလူတလံထၢၣ်စ့ဒဲး စစီၤစချၢၣ်အဂၤနီၤ မွဲဒၣ်ထီၣ်ယဲလၢန့ၣ် နသ့ၣ်အဲၣ်ဒိးခိၣ်နၢ်ဘၣ်စအဂၤယီၤဂီၢ် လံနီၤ လၢပစတၢ်မၢဖၢ အရ့ဒိၣ်ဝဲဒၣ်ဃ့ပတလဲနီၤ ပသ့ၣ်ယၤယိာ်န့ၣ် ပကဒၣ်ဃီထဲလိာ်သးလၢ ချၢၣ်မၢဆူဘၣ် နၢ်ခီအဃံလၤ စထံလၢဒိလၢအနီၢ်လၢခဲ video လဖးန့ၣ် ထီၣ်စၢ်. ထဖှၢၣ်ထံသိထီလိာ်သယၢ အစုထၢသးဃုမုၢ်မုၢ်နဲ မုၢ်ကနုာ်ယီၤလၢသးဘၣ်အနုာ်ဖၢ ယၤနၢအံၤဖီဘှါ ယအဲၣ်ဒိးရၤလီၤစွံဘၣ်နသ့ၣ်နီၣ်နဲ ပကလ့ထၢၣ်လ့ထီၣ်အဂၤ ပကဘၣ်မၤဝဲဒၣ်ဘိသံလၢအဂၤနီၣ်လီၤ. ထဖှၢၣ်ထံသိထီလိာ်သယၢ ဘိသိပစသးမၢကလ့ထၢၣ်လ့ထီၣ်အဂၤ အစုထၢပကဘၣ်မၤဝဲဒၣ်နီၣ် ပကဘၣ်အီၣ်က့ၤထးစထူၣ်စူၤ ဖီၣ်ထၢၣ်နီၣ်လီၤ. စထူၣ်စူၤနီၣ်မနုၤလဲၣ်, ဖီၣ်ထၢၣ်နီၣ်မနုၤလဲၣ်. ပကဘၣ်လီၤယီၤယီၤနီၣ်ဘိ စထူၣ်စူၤဖီၣ်ထၢၣ်နီၣ် စဲးမးခလး ဘိယီၤယသးအီၤ 20 အံၤမ့ၢ်ယသးအီၤ 30 ကိးနီၣ် ယကဘၣ်ကဲထၢၣ် ပာ်အအၣ်ဆၣ်စၢ ပတထံၣ်ကဂၤ ပအီၣ်က့ၤထးစထူၣ်စူၤ ထံထံဆးဆးဘိယီၤအသိးနီၣ် မွဲလၢပကလ့ထၢၣ်လ့ထီၣ်အဂၤ ပဘီလၢထး ပဖီၣ်ထၢၣ်နီၣ်လီၤ. နံၤမ့ၢ်ကမ့ၢ်နီၣ်ဘိနဲ ပဘီလၢထး ပဖီၣ်ထၢၣ်နီၣ်ဂီၤယိာ် ပဖီၣ်ထၢၣ်အီၤလူအိၣ်နီၣ် ပဒါစူၤယိာ်နဲ ဆၢနီၣ်အကၠီ ဘိသိပလ့ကထီၣ်စူၤလၢပဖီၣ်ထၢၣ်အဂၤနီၣ် မွဲပကဘၣ်ကျၢၤစၢၤဝဲဒၣ်နီၣ်လီၤ. လၢနၢ်ပကဘၣ်ထၢၣ်ပသးကမ့ၢ်နီၣ် လၢပဖီၣ်ထၢၣ်အီၤအလၢ် ပကလ့ဝဲဒၣ်ဖၢသးနီၣ်နဲ စကးစဂဲလၢဖးကအီၣ်ဝဲဒၣ်အါမးနီၣ် မွဲပကဘၣ်သ့ၣ်ယၤထး မွဲပကဘၣ်နာ်သ့ၣ်ထးနီၣ်လီၤ. သၢထုးကထုးနီၣ်ဘိနဲ ပကဘၣ်အီၣ်က့ၤထးနဲ ပကဘၣ်အၣ်လုၢ်ထးသးအမုာ်သးအဂ့ၤနီၣ်လီၤ. စဲးမးခလးနဲ ပကဘၣ်ခွဲးလၢထးပသး ကနံၤယီၤ ယအၣ်ဆၣ်စၢအရှါထၢၣ်ကဘၣ်န့ၢ်ဝဲဒၣ်နံၤလၢအဃိ အံၤမွဲယအၣ်ဆၣ်စၢလၢန့ၢ်ဘၣ်နံၤလၢအဃိဘၣ် ယအီၣ်ပှံၤအ့ၣ်နဲ ပကဘၣ်ခွဲးလၢထးပသးပနီၣ်ဂီၤ ကနံၤကနံၤနီၣ် ဘိသိပထူၣ်စူၤထးအသိး မွဲပကဘၣ်မၤလၢာ်ဃုထၢၣ်နီၣ်လီၤ. လွံၢ်ထုးကထုးနီၣ်ဘိနဲ ပကဘၣ်စဲးလီၤပသးနဲ ဘိသိယကလ့ထၢၣ်လ့ထီၣ်အဂၤနီၣ်နဲ အီၣ်သၢလၢထးအသးဒၣ်လၢယဖၢကူၣ်လီၤနဲ ပကဘၣ်စဲးလီၤပသးပနီၣ်ကိးနံၤဂၤဂီၤနီၣ်လီၤ. လၢခံ ယဲၢ်ထုးကထုးနီၣ်ဘိနဲ ပကဘၣ်အီၣ်ပာ်ခွဲး သးလၢအသးမံၤစၢၤ သးလၢအအၣ်ယူၣ်ခဲကဲစၢၤလၢဖးနီၣ်လီၤ. စံးမးခလးနဲ ပမၤထၢၣ်ဘၣ်နမ့ၢ်ဒ်အံၤ ပသးဖၢကီၢ် ပထူးတွးထး ပစိာ်ထးနဲ ဝ့ အံၤမ့ၢ်ယမၤထၢၣ်စမါအယိာ်စွါဘိ မ့ၢ်ယထီၣ်ကလိၣ်ဂီၤလိာ်စးဂၤ မ့ၢ်စမါယိာ်ကဲထၢၣ်ကသံၣ်ဂၤ ပစှၤအနီၢ်စယၤ အံၤမ့ၢ်ယမၤစမါအယိာ်စွါဘိ နဲ ယထီၣ်ကလိၣ်ဂီၤလိာ်စး မွဲကဲထၢၣ်ကသံၣ်စနၢမ့ၢ်အံၤ ပစှၤအနီၢ်စယၤပနီၣ် ပစှၤအယိာ်စယၤပယီၤ စမါအယိာ် ယမၤထၢၣ်စွါဘိ မွဲကကဲထၢၣ်ကသံၣ်အံၤသံၣ်အံၤ နဲ သးလၢအအၣ်ယူၣ်ခဲကဲစၢၤဘိနီၣ်သိးနီၣ် ထီၣ်အၣ်လုၢ်ဘၣ်လၢဂ့ၤဂီၤ ပကဘၣ်အီၣ်ပာ်ခွဲးထးနီၣ်လီၤ. ဃုထုးကထုးနီၣ်နဲ ဘိသိပလ့ကထီၣ်စူၤလၢပဖီၣ်ထၢၣ်ပစထူၣ်စူၤအလၢ်နီၣ် နဲ ပကျၢၤစၢၤထၢၣ်အခါနဲ မွဲပကဘၣ်ဒၣ်စယၤလၢစအၣ်ထးလၢဖးအါမ့ၢ်အါမ့ၢ်နီၣ်လီၤ. ပဒၣ်စယၤဘၣ်လၢစအၣ်ထးလၢဖးနီၣ်အခါ ပကဘၣ်ဒၢးဆၢခွဲးထးထၢအန့ၣ်နီၣ်လီၤ. နွံထုးကထုးနီၣ်ဘိနဲ ပထူၣ်စူၤထး စထူၣ်စူၤအီၣ်ထၢၣ်နီၣ်နဲ ပကဘၣ်လ့လၢပစထူၣ်စူၤအီၣ်နဲ ဖၢသးနီၣ်နဲ ပကဘၣ်အီၣ်ဒၣ်လၢ ပစထူၣ်စူၤအီၣ်ဝဲဒၣ်ဖၢသးအဖၢခိၣ်နီၣ်လီၤ. ပလီၤလ့ဘၣ်ဖၢသးလၢအိၣ်အံၤ ပလီၤလ့ဘၣ်ဖၢသးလၢယီၤအံၤ ပကဘၣ်အီၣ်ဒၣ် ပထူၣ်စူၤထး ပစထူၣ်စူၤဖၢသးအဖၢခိၣ်နီၣ်လီၤ. အံၤလၢမွဲဘၣ်ဘိနီၣ်သိးစွါဘိ ပစထူၣ်စူၤဖၢသးနီၣ်အီၣ်ထယီၤနဲ လၢနဂ့ၤ ပစှၤမၤအနီၣ်ပလီၤမၤဖိအိၣ် ပစှၤမၤအယီၤပလီၤမၤအယီၤ ပနီၣ်အခါနဲ ပကယဲၢ်ထၢၣ်လၢပစထူၣ်စူၤဖၢသးနီၣ် ပကဘၣ်ထၢၣ်လၢပသးဒူဒူဒ့နီၣ်လီၤ. လၢခံထၢၣ်ကမ့ၢ်နီၣ်ဘိနဲ ပကဘၣ်ဖံးနဲၣ်အံၤ ပဂုၤဂၤ လၢစကးစဂဲအကျါ ပဂဲၤထဲကျၢၤစၢၤန့ၢ်ထၢၣ်ထး စၢအချုးအဖီၣ်လၢဖးနီၣ် မွဲပကဘၣ်ဖံးနဲၣ်ထဲအံၤပဂုၤဂၤနီၣ်လီၤ. စံးမးခလးဝဲနဲ နဂဲၤထဲမၤထၢၣ်စမါယိာ်အထီၣ်နဲ လၢစကးစဂဲအါမ့ၢ်အါမ့ၢ်အကျါ လါကဘၣ်နီၣ် နလီၤဃွးထီၣ် နလီၤဃွးကျိၣ်စ့န့ၢ်ဃ့ပသ့ၣ်လဲၣ် နဲ လါကဘၣ်နီၣ် နကျိၣ်စ့လၢဝဲဒၣ်ဃ့ပသ့ၣ်လဲၣ် ကနဲၣ်အထၢၣ်ဖၢနန့ၢ်ထဲဘၣ်အချုးအသး နဲ လၢနဂၢၢ်အီၣ်ထၢၣ်ဝဲဒၣ်ဃ့ပသ့ၣ်လဲၣ် စံးမးခလး ဘိနီၣ်သိးလၢဖးနီၣ် နကဘၣ်အနၢ်ဖံးသ့ၣ်ယၤထဲအံၤပဂုၤဂၤဒဲး နစကးစဂဲ နဂဲၤထဲ ဒၣ်စယၤဘၣ် စကးစဂဲဘိသ့ၣ်လဲၣ်အဂဲၤလၢဖးစ့ ဘိသိးပဂုၤဂၤလၢဖး လၢနအီၣ် အမ့ၢ်အဒီအထံးကန့ၢ်အဂၤနီၣ် မွဲနကဘၣ်ဖံးသ့ၣ်ယၤအဝဲသ့ၣ်နီၣ်လီၤ. ကဲမီၢ်ယိာ် ထဖှၢၣ်ထံသိထီလိာ်သ့ၣ်ယိာ် လၢပစသးမၢ နဲ ပကဲသးဘၣ်ဖုးသံလၢဖး ဘိသိးပစသးမၢကလ့ထၢၣ်လ့ထီၣ်အဂၤ ပကဘၣ်မၤဝဲဒၣ်ဘိသ့ၣ်လဲၣ်နီၣ် ကယဲၢ်ဒၣ်ယဂဲၤထဲသ့ၣ်ယၤထး ကယဲၢ်ဒၣ်ယဂဲၤထဲဖီထးဘၣ်လ့လၢဖး ကယဲၢ်ဒၣ်ယဂဲၤထဲနၢ်ဂၢၢ်ထးဘၣ်လၢဖးနီၣ် မွဲယအနၢ်ဖံးသ့ၣ်ယၤထဲဘၣ်နသ့ၣ်လၢစၢလၢထံနီၣ်လီၤ. ယစီမီၢ်နသ့ၣ်အဂၤ မွဲကန့ၢ်ခိၣ်န့ၢ်တၢ်ဝဲဒၣ်ကိးဂၤဒဲးနီၣ်လီၤ. စခိၣ်စတၢ်ထီလိာ်နဲ